ທຸກຄົນ ຕອນນີ້ຫຼັງຈາກຝົນເຊົາຕົກ ແລ້ວກໍແດດອອກແຮງໆ ແດດປ່ຽງປ້າງເລີຍ. ສາວນ້ອຍມາລີຢູ່ໃນກໍຂ່າເນາະ ມາເລາະເບິ່ງໝາກແຕງໂມເຮົາທີ່ປູກໄວ້ຈ້າ. ຝົນຕົກຫຍ້າຂຶ້ນຫຼາຍ ເຫັນສວນຮົກກະຫົດຫູ່ໃຈ. ຖ້າມື້ໃດບ່າວງົມສາວວ່າງພຸ້ນລະຈ້າ ສາວນ້ອຍຈັ່ງຊິໄດ້ມາຖາງຫຍ້າອອກເນາະ ເພາະວ່າຮົກ ຝົນຕົກມານີ້ຫຍ້າຂຶ້ນເລັວຂະໜາດເລີຍ ຮົກຂະໜາດເລີຍ. ໂອ້ ບໍ່ໄຫວແລ້ວ. ດຽວສາວນ້ອຍໃຫ້ເບິ່ງໝາກໂມກ່ອນຈ້າ ໝາກໂມທີ່ເຮົາປູກປະໄວ້ເນາະ ເປັນໝາກໃຫຍ່ຢູ່ຈ້າ. ດຽວມື້ນີ້ສາວນ້ອຍຊິເດັດເມືອນຳເດີ. ນີ້ຈ້າທຸກຄົນ ໝາກໂມເຮົາ ຕອນນີ້ເປັນໜ່ວຍນ້ອຍໆ ສາວນ້ອຍເອົາໄປຜ່າກິນ. ໂອ້ຍ ຂູດເລີຍ ແຊບຢູ່ເດີ. ແຕ່ສ່ຳນີ້ສາວນ້ອຍວ່າເກັບໄດ້ຫຼືຍັງວະ? ຫຶ ເນີ້ຍ ລູກອັນນີ້ຄວັນເພິ່ນຍັງບໍ່ຫ່ຽວເລີຍ. ໝາກໂມຢູ່ທາງນີ້ກໍມີຈ້າ ພີ້ ເປັນໜ່ວຍນ້ອຍເນາະ ຫຍ້າຫຸ້ມ ຫຍ້າຫຸ້ມຄັກຈ້າ. ມີໝາກໂມ ມີແບບນີ້ນຳ ຫຼາຍໆ ຫຼາຍໆກໍມີ. ອຸບ ອູ້ ບໍ່ແມ່ນເນົ່າແລ້ວບໍ? ນີ້ ປູກຖິ້ມໄວ້ຈ້າ ບໍ່ຄ່ອຍໄດ້ຫົດນ້ຳເພິ່ນປານໃດ ແຕ່ວ່າຊ່ວງນີ້ໜ້າຝົນເພິ່ນຊຸ່ມ. ນີ້ ຕົງນີ້ນຳ ອູ້ ແດດແຮງຂະໜາດເລີຍມື້ນີ້. ນີ້ຈ້າ ອັນນີ້ກະ ນີ້ ອັນນີ້ຄວັນຄືຢາກລຸຫ່ຽວລະ. ອຸ້ຍ ເກັບໄປເລີຍດີກວ່າ. ນີ້ ໜ່ວຍເປັນຕາແພງ ອຸລຸອ້ອມລ່ອມ. ໄປ ດຽວສາວນ້ອຍຊິເອົາເມືອຜ່າສູ່ກິນເດີຈ້າ.